ၶေႇၶႃႈၼေႃႈ မိူဝ်ႈၼႆႉၵေႃႈ တေမႃးသွၼ်လၢႆးသႂ်ႇငိုၼ်းၵဵမ်းၶႃႈၼေႃႈ။ မၢင်ၵေႃႉၵေႃႈ တေဢမ်ႇပႆႇႁူႉၼႆၵေႃႈ ထၢမ်ၶႃႈမႃးၼေႃႈ။ မိူဝ်ႈၼႆႉ မႃးတိတ်းတၢမ်းတူၺ်းၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းလူဝ်ႇမႃးၼႆႉၼေႃႈ မႃးဢဝ် ID ၶႃႈၼေႃႈ တူဝ်ၼႆႉၶႃႈၼေႃႈ ၼႆႉၶႃႈ။ ဢူဝ်ႇၶေႇ။ ဢၼ်ၼႆႉပဵၼ်တီႈမီးရႁတ်ႉၼေႃႈ ID ၼႆႉ ႁဝ်းၵေႃႈ ၵူတ်းဢဝ်ႁေ ၵမ်းၼႆႉ ဢူဝ်ႇၶေႇၶႃႈၼေႃႈ။ ပေႃးဢဝ် ID ယဝ်ႉၵေႃႈ တိူမ်းငိုၼ်းၶဝ်ႈၼႂ်းသိမ်းႁဝ်းၶႃႈၼေႃႈ။ တိူမ်းငိုၼ်းၶဝ်ႈၼႂ်းသိမ်းႁဝ်းယဝ်ႉၵေႃႈ မႃးၶူၼ်ႉႁႃ မႃးၶူၼ်ႉႁႃ ဢၼ်ၼႆႉၼႃႇ PUBG ၼႆႉၶႃႈ တိူမ်းငိုၼ်း PUBG ၼႆႉၶႃႈ တိူမ်း ၶေႃႈၵႂၢမ်းၶဝ်ၼႆႉဝႃႈ တိူမ်း ၶဵၼ်ၽိတ်း တိူမ်းငိုၼ်း PUBG ၼႆႉၶႃႈၼေႃႈ။ ပေႃးၶဵၼ်ၶဝ် တိူမ်းငိုၼ်း PUBG ၵေႃႈ တေဢွၵ်ႇမႃးတၢင်းၼိူဝ်ၼႆႉၶႃႈၼေႃႈ သီလိူင်လိူင်ၶႃႈ။ ဢၼ်သီလိူင်လိူင်ၼႆႉ ႁႃငိုၼ်းၼႆႉၶႃႈၼႃႇ။ ဢူဝ်ႇၶေႇ။ ၼႆႉၶႃႈ ႁဝ်းၵေႃႈ တူၵ်းလူင်းၶဝ်ႈတီႈၵဵမ်းၼႆႉၶႃႈၼေႃႈ ၼႆႉ တိူမ်းငိုၼ်းၵဵမ်း ဢူဝ်ႇၶေႇ။ ယဝ်ႉၵေႃႈ ၼႆႉၶႃႈ ႁဝ်းၵေႃႈလိူၵ်ႈၶဝ်ႈတီႈ ဝႃႈလုၼ်ႈၶိုၼ်ႈမႃး လုၼ်ႈၶိုၼ်ႈမႃးၼႆႉ မီးငိုၼ်း ႁႃငိုၼ်းၶႃႈၼေႃႈ။ ႁဝ်းၵေႃႈ ၵူတ်းၶဝ်ႈတီႈငိုၼ်းၼႆႉ ဝႃႈသိုဝ်ႉၼႆၶႃႈၼေႃႈ။ လႄႈၵေႃႈ ၼႆႉၶႃႈ မၼ်းတေႁႂ်ႈသႂ်ႇ ID ၵဵမ်းႁဝ်းၶႃႈၼေႃႈ။ ၵေႃႈသႂ်ႇ ID ၵဵမ်းႁဝ်း ၵူတ်း ၼႆႉၶႃႈၼေႃႈ။ တူၵ်းလူင်းပုပ်ႉ ၼႆႉၶႃႈၼေႃႈ ID ၵဵမ်းၼေႃႈ။ ႁဝ်းၵေႃႈ ၶူၼ်ႉႁႃ ယိုၼ်ယၼ်ၼႆႉ ၼႆႉၶႃႈ ၸိုဝ်ႈၵဵမ်းၼႆႉမႃးၶႃႈၼေႃႈ။ GTR ဢၢႆႈၸွမ်ၼႆႉၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ယႃႇလိုမ်းၶႃႈၼႃႈ တူၵ်းလူင်းတီႈပဵၼ်ႁၢင်ႈထူဝ်းရသပ်းၼႆႉၶႃႈၼေႃႈ။ ၼႆႉၶႃႈ တူၵ်းလူင်းပဵၼ်ႁၢင်ႈထူဝ်းရသပ်းၼႆႉၶႃႈ။ ယဝ်ႉၵေႃႈ တူၵ်းလူင်းႁၢင်ႈထူဝ်းရသပ်းၵေႃႈ ၶူၼ်ႉႁႃၶႃႈၼေႃႈ။ ၼႆႉၶႃႈ 20 ဝၢတ်ႇၵေႃႈမီး 50 ဝၢတ်ႇၵေႃႈမီး ၼႆႉၶႃႈ ၵေႃႈ 100 မီး 150 မီးၼႆႉၶႃႈၼေႃႈ။ ပေႃး 300 တေလႆႈ 700 ၼႆႉ လွတ်ႈလႅဝ်ၼႃႇ။ ဢူဝ်ႇၶေႇ ႁဝ်းတူၵ်းလူင်း 300 ၼႆႉၼေႃႈ။ ႁဝ်းၵူတ်းၶဝ်ႈၵႂႃႇ ၼႆႉၶႃႈၼေႃႈ 300 ၸမ်ၼူၼ် 300 ၼႆႉၶႃႈၼေႃႈ။ ႁဝ်းတူၵ်းလူင်းၶိတ်ႇၼႆႉၶႃႈၼေႃႈ ယဝ်ႉၵေႃႈ ၸၢႆႇငိုၼ်းၼႆႉၶႃႈၼေႃႈ။ ယဝ်ႉၵေႃႈ တေတူတ်ႇသွပ်ႇႁဝ်းထႅင်ႈဝႃႈ တွင်းၸႂ်ဝႆႉၼႆႉ ဢၼ်သူတိုၵ်ႉငိုၼ်းဝႆႉ တေသႂ်ႇ PUBG ၼႆႉၶႃႈၼေႃႈ။ ႁဝ်းၵေႃႈ ပေႃးၸႂ်ႈၵေႃႈ တူၵ်းလူင်းၵႂႃႇဝႃႈ ดำเนินการต่อ ၼႆႉၶႃႈၼေႃႈ။ ႁဝ်းၵေႃႈ ၵူတ်းလူင်းၵႂႃႇၼေႃႈ။ ၼႆႉၶႃႈ ၵမ်းၼႆႉ ၶေႃႈၵႂၢမ်းၵေႃႈ တေၶဝ်ႈမႃးၼေႃႈ။ ၼႆႉ ၶေႃႈၵႂၢမ်းၶဝ်ႈမႃး 7194 ၼႆႉၶႃႈၼေႃႈ။ ၵေႃႈသႂ်ႇ 7194 ဢူဝ်ႇၶေႇ ယဝ်ႉၵေႃႈ ယိုၼ်ယၼ်ၶႃႈၼေႃႈ။ ၼႆႉၶႃႈ ယိုၼ်ယၼ်ၶႃႈ။ ၶႄႈၼႆႉၵေႃႈ ယဝ်ႉၶႃႈၼေႃႈ။ ဢူဝ်ႇၶေႇ ၵႃႈၼႆႉၵေႃႈ ပိုတ်ႇတူၺ်းငိုၼ်းၼႂ်းၵဵမ်းၼႆႉၵေႃႈ ဢူဝ်ႇၶေႇၶႃႈၼေႃႈ။ ၶဝ်ႈၶႃႈ တွၼ်ႈတႃႇ သီႇသၼ်ႇ 13။